ບາຍດີທຸກຄົນ ມື້ນີ້ກໍພໍ້ກັນກັບແມ່ຄອມຄືເກົ່າເນາະທຸກຄົນ ຢູ່ທົ່ງໄຮ່ທົ່ງນາຄືເກົ່າເນາະ ບໍ່ໄດ້ໄປທາງໃດດອກແມ່ຄອມນະພີ່ນ້ອງ ມື້ໃດກໍລົງທົ່ງໄຮ່ທົ່ງນານີ້ລະ ຊີວິດປະຈຳວັນຂອງແມ່ຄອມເນາະ. ເອົາພາບບັນຍາກາດຝົນກຳລັງຊິຕົກມາໃຫ້ທຸກຄູ່ທຸກຄົນໄດ້ດື່ມດ່ຳກັບທຳມະຊາດເນາະ ຢູ່ໄຮ່ຢູ່ນາ ລົງມາເລາະນາ ເຂົ້າກຳລັງຂຶ້ນທຸກຄົນ ເຂົ້າກຳລັງຂຶ້ນ ຂຽວຄັກເນາະ ທັງໆທີ່ປຸ໋ຍບໍ່ທັນໄດ້ໃສ່ເດ້ນີ້ທຸກຄົນ ບໍ່ທັນໄດ້ໃສ່ປຸ໋ຍເລີຍ ແຕ່ວ່າເຂົ້ານີ້ ໂອ້ ແມ່ຄອມວ່າຂຶ້ນຄັກຢູ່ຊ່ຳນີ້ ຂຽວງາມດີຢູ່ເນາະ ນາຫວ່ານ ເສຍແຕ່ຢາກຫ່າງແດ່ ຢາກຫ່າງແດ່ຈັກໜ່ອຍ. ພີ່ນ້ອງຝັ່ງລາວຝັ່ງໄທ ປີນີ້ເຮັດນາຫວ່ານຫຼືນາດຳເນາະ ແຕ່ວ່າແມ່ຄອມປີນີ້ບໍ່ດຳນາເລີຍເດີປີນີ້ ພໍ່ຄອມເພິ່ນຫວ່ານຢ່າງດຽວ. ຫວ່ານທຸກໝ່ອງທຸກແຈ ທຸກບ່ອນ. ບ່ອນທີ່ແມ່ຄອມເລາະຢູ່ນີ້ກໍເປັນນາອ້າຍເນາະ ນາອ້າຍຂອງແມ່ຄອມນີ້ແຫຼະ ນາອ້າຍໃຫຍ່ ອ້າຍກົກ ເພິ່ນປະ ປີນີ້ເພິ່ນບໍ່ໄດ້ມາເຮັດ ແມ່ຄອມຫວ່ານເອົາເລີຍ ໃຫ້ພໍ່ຄອມຫວ່ານເອົາເລີຍເນາະ. ໂອ້ ຫຍ້າດ່າງນີ້ຄືໃຫຍ່ແທ້ວະ ເບິ່ງ ຈັດການເພິ່ນກ່ອນ. ລົມພັດເຢັນສະບາຍເລີຍພີ່ນ້ອງ ເຢັນສະບາຍ ເຢັນສະບາຍຊາວນາ ເຢັນສະບາຍຊາວນາ ເຮັດນາແບບຄົນຂີ້ຄ້ານເນາະປີນີ້ພີ່ນ້ອງ. ຜົນໄດ້ຮັບຈັກຊິສ່ຳໃດລະເດີ ຄົນຂີ້ຄ້ານ ຫາກອັນຊາປີກາຍນີ້ ພໍ່ຄອມເພິ່ນກໍຫວ່ານເອົາເນາະ ນາ 5-6 ໄຮ່ ແລ້ວກໍອີກ 10 ປາຍໄຮ່ເພິ່ນເຮັດນາຢອດ ກໍຜົນຜະລິດກໍຄັນເຮົາຮັກສາໄດ້ເນາະ ຄັນເຮົາຮັກສາໄດ້ກ່ຽວກັບຫຍ້າໃສ່ປຸ໋ຍນີ້ ຜົນຜະລິດນີ້ກໍສ່ຳກັນກັບນາດຳຫັ້ນແຫຼະທຸກຄົນ ກະບໍ່ຫຼຸດລື່ນກັນຫຼາຍເນາະ ແຕ່ວ່າຕົ້ນທຶນນີ້ ນາດຳນີ້ສູງກວ່າເນາະ. ໂອ້ຍ ເຊລົ້ມແລ້ວເນາະ. ໂອ້ຍ ຝົນກໍປະຫຼອກປອກແປກມາແລ້ວ. ໂອ້ ຕົກແລ້ວເດີທຸກຄົນ ບໍ່ໄດ້ວ່າແຕ່ມາຫຼອກປອກແປກໄດ໋ບາດນີ້. ເອົາ ພາທຸກຄົນກັບກ່ອນບາດນີ້ ຝົນຕົກແລ້ວ ບໍ່ໄດ້ຖືອຸປະກອນກັນຝົນມາ. ລົມພັດຝົນຕົກເນາະທຸກຄົນ ກໍໄຜ່ສີກັນໂອດເອດໂອດເອດຢູ່ ນ້ຳໃນໜອງຫາກະຂຶ້ນສ່ຳນີ້ເນາະ ບໍ່ທັນໄດ້ເຖິງພັກບ່ອນອັນປູກຜັກບົ້ງຊ້ຳ. ຕົກລົງມາເລີຍເດີ ໃຫ້ພືດພັນທັນຍາຫານໄດ້ຊຸ່ມໄດ້ເຢັນແດ່. ໝາກພ້າວແມ່ຄອມນີ້ປູກ 3 ປີ ໄດ້ບໍ່ 3 ປີວະ ລືມຄາວແລ້ວໃດ ຫຼືວ່າ 2 ປີບໍ ຖ້ວມຫົວແລ້ວ. ອັນນີ້ພ້າວກະທິນີ້ ງົວກິນໃບ ງົວກັດກິນໃບຫຼາຍເກີນ ກໍເລີຍນານໃຫຍ່. ຝົນຕົກ ກັບບ້ານດີກວ່າ ດັກລໍຢູ່. ຮອດເຮືອນແລ້ວເນາະທຸກຄົນ. ອີກມຸມໜຶ່ງຂອງບັນຍາກາດໃນເຮືອນຂອງແມ່ຄອມຢູ່ເນາະ. ຟາກທາງທາງນີ້ກະຊິເປັນທົ່ງນາອີກໄດ໋ທຸກຄົນ. ໝ່ອງທີ່ທຸກຄົນຄຸ້ນເຄີຍເນາະ. ນີ້ເຂົາເຈົ້າກໍເຮັດນາຫວ່ານຄືກັນ ຫວ່ານເບິດຖີບເບິດແດນເລີຍ. ຝົນຕົກລິນ ຮຳເຂົ້າຮຳນ້ຳ. ມາແຕ່ໃສອີຂາວ? ອີຂາວຫຼືບັກຂາວວະ?